ܗܕܝܐ ܡܝܩܪܬܐ رجاء زيتون ܡܢ ܗܘܕܪܐ ܕܛܘܪ ܥܒܕܝܢ. تفضل. ܫܠܡܐ ܠܟܘܢ ܣܗܕ̈ܐ. ܫܠܡܐ ܠܟܘܢ ܣܗܕ̈ܐ ܡܢ ܟܠ ܐܚܘܝܟܘܢ، ܡܢ ܐܒܗܘܝܟܘܢ، ܡܢ ܟܠ ܚܒܪܘܝܟܘܢ. ܫܠܡܐ ܥܠܝܟܘܢ ܚܒܪ̈ܐ ܡܝܩܪ̈ܐ. ܐܢܐ ܐܫܡܝ رجاء زيتون، ܝܠܝ ܪܫܢܝܬܐ ܕܗܘܕܪܐ ܛܘܪ ܥܒܕܝܢ. ܒܐܫܡܝ ܘܒܐܫܡܐ ܕܗܘܕܪܐ ܚܕܝܪܐ ܝܢܐ ܐܕܝܘܡ ܠܐܟܐ ܕܡܥܕܥܕܝܢܐ ܥܡ ܚܕܕ̈ܐ ܘܕܘܟܪܢܐ ܕܣܗܕ̈ܐ. لكن للأسف، ܗܪ ܟܐ ܒܕ ܐܡܪ، ܝܘܡܐ ܪܒܐ ܚܕ ܝܘܡܐ ܕܣܗܕ̈ܐ ܢܘܛܪܝܢܐ ܗܘܐ ܡܥܡ ܟܠ ܕܚܕܪ ܗܘܐ ܐܕܝܘܡ ܠܐܟܐ. ܐܣܗܕ̈ܐ ܕܝܢ ܕܗܘܐ ܐܚܝܬܐ ܘܕܡܬܐ ܩܘܪܒܢܐ ܚܝܐ ܠܗܘ ܥܡܬܐ. ܒܣ للأسف، ܘܥܡܬܐ ܡܢ ܗܘܠܐ ܐܠܝܗܝ. ܝܥܢܝ ܐܕܝܘܡ ܘܠܘܟܐ ܚܠܝܘ، ܝܥܢܝ ܟܕܥܢܐ ܟܠܝܗܝ ܚܘܬܘܬܘ ܘܗܪ ܐܚܘܬܘ على عيني وريشي. ܒܣ ܘܥܡܝ ܕܝܢ لازم ܡܚܣ. ܗܠ ܐܕܝܘܡ ܛܠܝܢܐ ܐܣܗܕ̈ܐ ܕܝܢ غلبة ܝܢܐ. لازم ܡܦܬܚܠܝ ܒܘ ܡܝܕܢܐ. ܝܘܡܐ ܪܒܐ ܚܕ ܐܕܝܘܡ ܐܢ ܐܣܗܕ̈ܐ ܕܝܢ ܗܘܝ ܩܘܪܒܢܐ ܚܝܐ ܠܗܘ ܥܡܝ ܕܝܢ. ܡܢ ܗܪ ܘܕܪܒܐ ܕܗܘ ܥܡܝ ܕܝܢ ܒܚܐܪܘܬܐ. ܣܗܕ̈ܐ ܕܠܐ ܡܐܬܘܪ، ܣܗܕ̈ܐ ܕܚܐܪܘܬܐ. ܝܫܬ ܠܕܡܝܗܘܢ ܡܢ ܟܠ ܫܠܝܘܬܐ. ܥܠ ܥܦܪܐ ܕܐܬܘܪ ܩܪܒ ܚܝܝܗܘܢ. ܟܠ ܓܒܘܪܘܬܐ ܢܩܝ ܢܦܫܝܗܘܢ. ܐܝܡܢ ܕܐܬܝ ܕܟܪܝܬܐ ܝܐ، ܒܣ ܐܒܝ ܥܢܐ ܕܡܠܐ، لأني ܫܪܐ ܠܗ ܠܡܚܕܪ ܠܝ ܐܝܡܢ ܕܐܬܐ على أساس ܐܢܐ ܠܒܕ ܠܝܬ ܠܝ ܕܘܪܐ، ܒܣ ܡܚܕܪ ܠܝ ܠܗ ܐܕܐ، ܘܟܡܢܐ، ܝܥܢܝ، ܡܘܦܐ ܠܝ ܘܚܕ ܕܣܗܕ̈ܐ ܕܝܝ ܐܢܐ ܟܬܒܝ ܩܪܐ غلبة ܠܗܘ ܥܡܝ ܕܝܢ، ܒܣ ܐܢܐ ܚܙܝܢܐ غلبة ܘܥܡܝ ܕܝܢ passive، ܘܠܐ ܐܬܝ ܐܕܝܘܡ ܒܘ ܝܘܡܢ̈ܐ ܪܒܐ، لأنه ܐܣܗܕ̈ܐ ܕܝܢ ܗܢܐ ܐܓܕ̈ܐ ܕܝܢ ܘܥܡܝ ܕܝܢ ܟܠܗ. ܗܠ ܐܕܝܘܡ، ܝܥܢܝ، لازم ܡܦܬܚܠܝܢܐ، لازم ܣܝܡܝܢܐ ܡܝܕܐ ܠܗܘ ܥܡܝ ܕܝܢ، ܥܡܝ ܕܝܢ ܡܩܬܠ ܟܠ ܝܘܡܐ. ܐܕܝܘܡ ܡܬܡܪܝ ܡܢ ܣܝܕܝ، ܒܣ ܟܘܒܥܢܐ ܕܡܢܐ ܐܕܝܘܡ ܘܕܘܪܐ ܕܡܠܦܢܐ ܝܘܠܢܕܐ ܒܣܐ، ܓܡܥܬܐ ܕغلبة ܠܩܕܪ ܕܐܬܐ، لأنه ܐܙܠ ستوكهولم، ܘܥܕܐ ܒܘ ܕܪܒܐ ܝܐ ܠܝ ܡܠܚܩ ܐܕܝܘܡ ܕܐܬܐ ܕܘܒܐ ܐܝܡܢ ܣܝܕܝ. ܡܘܚܐ ܛܝܢܐ ܥܕܐ ܐܝܡܢ ܬܘ ܠܐܒܘܢܐ ܡܝܩܪܐ، ܐܒܘܢܐ ܝܥܩܘܒ ܡܪܘܓܐ، ܒܪܟ ܡܪܝ ܐܒܘܢܐ ܘܦܩܘܕ، ܡܩܡܠ ܠܗ ܐܢܐ. ܘܬܘܕܝ غلبة ܐܠܝܟܘܢ. ܬܘܕܝ. ܒܫܠܡܐ ܘܚܘܒܐ ܘܐܝܩܪܐ ܩܐ ܟܠܗ ܣܗܕ̈ܐ ܕܐܘܡܬܝ ܡܢ ܗܘ ܝܘܡܐ ܕܢܦܠܬܐ ܕܢܝܢܘܐ ܡܢ ܩܕܡ 2600 ܫܢ̈ܐ ܗܠ ܐܕܝܘܡ ܝܘܡܐ، ܕܗܘ ܥܡܐ ܒܪܬܐ ܒܚܕܪܐ ܡܢ ܕܘܟܐ ܠܕܘܟܐ، ܩܕ ܚܙܐ ܚܕܐ ܕܘܟܬܐ ܓܘܗ ܫܝܢܐ، ܡܫܪܐ ܚܝܘܬܐ ܡܐܟ ܕܗܘ ܝܘܡܐ ܩܕܡܝܐ. ܐܟܠܬܐ ܪܒܐ ܠܐ ܝܘܚ ܒܝܕܥܝܐ ܒܐܝܟܐ ܠܥܙܐ ܡܗܡܙܘܡܐ ܠܝ. ܣܒܒ ܐܢ ܗܡܙܡ ܠܝ ܠܥܙܐ ܡܥܪܒܝܐ، ܗܠܒܬ ܐܝܬ ܐܢܫ̈ܐ ܠܐ ܦܪܡܝ ܥܠܝ، ܘܐܢ ܗܡܙܡ ܠܝ ܒܠܥܙܐ ܡܕܢܚܝܐ، ܐܘܦ ܦܐܫ ܐܢܫ̈ܐ ܪܚܘܩܐ ܡܢ ܚܒܪ̈ܢܝ. ܐܟܠܬܐ ܩܐ ܟܠܘܟܘܢ، ܥܕܢܐ ܗܕܟܐ ܘܥܕܢܐ ܗܕܟܐ. ܥܡܢ ܚܝܐ ܠܗ ܓܘ ܟܢܘܫܝܐ ܙܥܘܪ̈ܐ ܘܓܘܪ̈ܐ، ܡܢ ܐܢܫ̈ܐ ܡܫܚܠܦ̈ܐ ܒܝܬ ܕܘܟܢ̈ܐ، ܒܝܬ ܢܗܪܝܢ، ܐܠܘܠ ܘܐܠܛܘܚ، ܗܠ ܕܡܛܝ ܠܢ ܠܠܒܢܢ ܘܬܘܪܟܝܐ. ܚܕ ܥܡܐ ܟܫܝܪܐ ܝܗܘܐ، ܓܘܗ ܝܗܘܐ ܐܝܟܐ ܕܗܘܐ ܝܬܝܒܐ. ܚܘܪܐ ܫܪܝܪܐ ܗܘܐ ܩܐ ܐܢܝ ܐܚܪ̈ܢܐ ܟܠܗ. ܐܝܢܐ ܐܢܐ ܩܪ̈ܒܐ ܕܦܝܫ ܠܗܘܢ ܠܥܠܡܐ، ܚܕ ܡܢܕܝ ܓܘܪܐ ܝܗܘܐ، ܟܠ ܢܦܠܬܐ ܩܐ ܥܠܡܐ ܘܟܠ ܡܚܝܬܐ ܠܐ ܡܨܐ ܗܘܐ ܛܥܡ ܠܗ ܐܠܐ ܒܥܪܩܐ ܠܕܘܟܬܐ ܐܚܪܬܐ ܚܕܬܐ. ܡܫܘܪܐ ܠܗ ܡܚܝܬܐ ܩܕܡܝܬܐ ܒ612 ܩܕܡ ܡܫܝܚܐ، ܒܥܠܬ̈ܐ ܓܘܪ̈ܐ. ܩܕܡܝܬܐ ܕܝܗܘܐ ܝܪܬܘܬܐ ܕܒܢܝ̈ ܥܡܢ. ܒܬܪ ܗܕܟ ܡܚܝܐ ܝܢܐ ܩܐ ܥܡܢ ܐܬܘܪܝܐ ܡܚܝܬܐ ܐܚܪܬܐ، ܒܥܠܬܐ ܒܣܒܒ ܕܝܪܬܘܬܐ ܘܡܫܝܚܝܘܬܐ، ܘܗܝ ܐܚܪܝܬܐ ܒܥܠܬܐ ܕܝܪܬܘܬܐ ܘܡܫܝܚܘܬܐ ܘܫܡܛܬܐ ܕܝܗ ܡܢ ܫܪܫܗ. ܠܐ ܝܠܗ ܩܢܚܝܠܘܬܐ ܠܥܠܡ̈ܐ ܐܚܪ̈ܢܐ ܡܐܟ ܕܟܐ ܡܬܝ، ܠܐ. ܥܠܡܢ ܠܐ ܝܠܗ ܒܝܕܥܝܐ ܢܚܝܠܘܬܐ. ܗܘ ܥܠܡܐ ܕܐܬܐ ܠܗ ܡܫܘܪܫܐ ܡܐܠܦ̈ܐ ܕܫܢ̈ܐ ܓܘ ܒܝܬ ܢܗܪܝܢ، ܒܥܐ ܠܗ ܩܕ ܗܘܐ ܠܗ نهاية ܕܠܐ ܦܐܫ ܠܦܬܐ ܕܐܪܥܐ ܒܣܒܒ ܝܪܬܘܬܗ. ܐܢ ܕܠܐ ܗܘܐ ܚܝܐ ܒܘܫ ܨܦܝܝ ܝܠܗ. ܗܕܟܐ ܪܡܙܝܬ̈ܐ ܕܐܝܬܢ ܟܠܗ مؤشرات ܩܕ ܠܐ ܦܐܫ ܚܕ ܡܢܕܝ ܡܢ ܕܗܘ ܥܡܐ ܓܘ ܐܬܪܐ ܕܡܕܢܚܐ. ܗܘ ܥܡܐ ܕܝܗܒܠ ܠܗ ܒܙܒܢܐ ܥܬܝܩܐ ܝܪܬܘܬܐ، ܗܘ ܕܥܒܝܕ ܠܗ ܓܓܠܐ ܩܕܡܝܐ، ܘܕܥܒܝܕ ܠܗ ܛܘܒܐ ܘܨܝܨܐ ܓܘ ܣܘܡܪ ܡܕܝܢܬܐ، ܗܠ ܢܡܘܣܐ ܕܡܘܬܒܐ ܠܢ ܓܘ ܒܒܠ، ܗܠ ܡܕܪܫܬܐ ܕܐܪܝܕܘ ܩܕܡܝܬܐ ܕܐܬܐ ܠܗ ܡܪܘ 6000 ܕܫܢ̈ܐ، ܗܠ ܦܝܠܣܘܦܐ ܡܢ ܠܘܩܝܢܘܣ ܕܫܡܫܝܬ، ܗܠ ܒܪ ܙܝܢܘܢ، ܗܠ ܕܘܪܐ ܕܡܥܒܪܘܬܐ ܒܥܗܕܐ ܕܡܫܠܡܢ̈ܐ ܒܕܘܪܐ ܕعباسيين، ܗܠ ܐܕܝܘܡ ܝܘܡܐ ܒܟܠܗ مجالات ܕܝܪܬܘܬܐ ܘܝܕܥܬܐ. ܘܥܠܡܐ ܟܫܝܪܐ، ܐܢ ܡܬܒ ܗܘܐ ܝܕܥܬܐ ܟܠܗ ܓܘ ܩܪܒܐ، ܒܬ ܗܘܐ ܗܘܐ ܐܕܝܘܡ ܝܘܡܐ ܫܘܠܛܢܐ ܠܢܦܫܗ. ܡܚܝܐ ܝܢܐ ܗܘ ܡܚܝܬܐ ܩܕܡܝܬܐ ܒܣܒܒ ܕܟܝܢܐ ܕܘܛܢ، ܘܐܚܢܝ ܝܘܚ ܡܪܐ ܕܗܘ ܐܬܪܐ، ܘܐܢܝ ܐܚܪ̈ܢܐ ܢܘܟܪ̈ܝܐ. ܘܡܚܝܐ ܝܢܐ ܒܥܠܬܐ ܕܕܝܢܐ ܡܢ ܡܫܝܚܝܘܬܐ، ܘܐܢܝ ܟܠܗ ܡܫܝܚܝ̈ܐ ܝܢܐ ܡܢ ܩܕܡ ܐܗܐ ܙܒܢܐ. ܡܚܝܐ ܝܢܐ ܩܐ ܥܡܢ ܒܥܠܬܐ ܕܛܗܡܝܘܬܐ، ܘܗܘ ܝܠܗ ܫܪܫܐ ܕܥܡܐ ܕܓܘ ܒܝܬ ܢܗܪܝܢ ܓܘ ܡܕܢܚܐ ܟܠܗ. ܐܝܢܐ ܒܥܝ ܗܘܘ ܚܕ ܡܢܕܝ ܡܢ ܕܗܘ ܥܡܐ ܩܕ ܫܡܛܝ ܠܗ ܡܢ ܒܝܬ ܢܗܪܝܢ. ܢܣܝܢܘܬܐ، ܬܓܪܝܒܘܬܐ ܝܐ ܐܡܪܐ، ܡܚܙܐ ܠܗ ܩܛܠܬܐ ܕܥܡܢ ܠܐ ܝܠܗ ܡܢ ܐܢ ܐܢܫ̈ܐ ܣܟܠ̈ܐ ܕܝܢܐ ܒܚܝܐ ܡܢܝܗܝ، ܣܒܒ ܐܚܢܝ ܝܘܚ ܡܕܒܪ̈ܢܐ ܕܐܢ ܫܘܠܛܢ̈ܐ ܣܟܠ̈ܐ ܐܬܐ ܠܗܘܢ ܫܘܠܛܢ̈ܐ ܒܝܬ ܢܗܪܝܢ ܒܟܠܗ ܡܕܝܢܬ̈ܗ. ܐܝ ܨܒܘܬܐ ܕܡܥܪܒܐ ܝܗܘܐ ܩܕ ܩܛܠܝ ܥܠܡܢ ܘܡܓܠܒܝ ܠܗ، ܘܕܦܝܫܐ ܗܘ ܦܢܝܬܐ ܕܡܕܢܚܐ ܒܐܝܕܐ ܕܐܢܫ̈ܐ ܪ̈ܥܝܐ ܣܟܠ̈ܐ ܕܝܗܘܐ ܩܕ ܐܟܠܝ ܚܕܕܐ، ܕܠܐ ܡܨܝ مستثمرܝ ܐܢ ܡܢܕܝܢ̈ܐ ܕܐܬܐ ܠܗܘܢ ܬܡܐ ܡܢ نفط وغاز ܘܐܚܪ̈ܢܐ. ܕܝܗܘܐ ܙܒܝܢܐ ܡܢ ܐܢܫ̈ܐ ܕܡܕܢܚܐ ܒܟܘܪ̈ܣܝܐ ܘܒܙܘܙ̈ܐ ܘܒܡܢܕܝܢ̈ܐ ܪܒܐ ܦܫܝܛܐ، ܩܕ ܦܝܫܐ ܐܘܦ ܢܝܬܐ ܒܙܒܢܐ ܕܥܬܡܐ ܘܕܠܐ ܗܘܝܐ ܫܘܠܛܢܘܬܐ ܐܘ ܕܓܪܫܐ ܫܘܠܛܢܐ ܠܥܠܡܐ ܐܚܪܢܐ. ܫܘܚܠܦ ܠܗܘܢ ܫܘܠܛܢܐ ܠܥܠܡܢ ܓܘ ܐܡܘ̈ܬܐ ܕܫܢ̈ܐ ܡܢ ܙܒܢܐ ܩܕܡܝܐ، ܐܝܢܐ ܐܢܝ ܟܠܗ ܠܐ ܡܩܘܕܡ ܠܗܘܢ ܚܕ ܡܢܕܝ، ܠܐ ܝܕܥܬܐ ܘܠܐ ܝܪܬܘܬܐ ܩܐ ܒܝܬ ܢܗܪܝܢ. ܐܝܢܐ ܦܝܫ ܠܗܘܢ ܓܘ ܠܝܠܝܐ ܟܘܡܐ، ܘܟܠܗ ܬܘܟܠܢܝܗܝ ܥܠ ܒܢܝ̈ ܥܡܢ ܩܕ ܡܕܒܪܝ ܐܗܐ ܫܘܠܛܢܐ ܕܝܗܝ. ܐܚܢܝ ܫܘܠܛܢܐ ܝܘܚ ܠܒܝܬ ܢܗܪܝܢ، ܐܝ ܠܐ ܝܠܗ ܣܗܕܘܬܝ، ܠܐ ܝܠܗ ܫܘܒܗܪܐ ܡܢܝ، ܐܝܓܗ ܕܐܡܪܢ، ܐܝܢܐ ܗܕܟܐ ܩܪܐ ܠܢ ܓܘ ܟܬܒ̈ܐ ܡܟܬܒ ܙܒܢܐ، ܐܕܘܪܕ ܟܬܝܪܐ ܗܕܟܐ ܐܡܝܪܐ ܝܠܗ ܒܚܕ ܡܢ ܟܬܒ̈ܐ ܕܝܗ، ܫܡܗ ܟܬܒ ܠܗܘܢ ܠܘܚ̈ܐ ܕܛܝܢܐ. ܐܘܦ ܨܡܘܐܝܠ ܟܪܘܡܪ ܐܬܐ ܠܗ ܡܗܡܙܘܡܐ ܒܠܘܚ̈ܐ ܡܢ ܣܘܡܪ، ܘܗܢܪܝ ܠܝܪܕ ܡܢ ܐܝܒܠܝܢ ܟܠܝܢܓܠ ܕܟܬܒ ܠܗܘܢ ܒܚܬ ܕܢܝܢܘܐ. ܫܡܢ̈ܐ ܝܪ̈ܝܟܐ ܝܢܐ ܕܡܗܡܙܡ ܠܗܘܢ ܒܚܬ ܕܝܪܬܘܬܐ ܕܐܬܘܪ̈ܝܐ ܒܬܪ ܕܐܢܝ ܡܢܕܝܢ̈ܐ ܘܕܐܢܝ ܬܠܘܡܝ̈ܐ ܒܚܙܝܐ ܝܘܚ ܥܠܡܐ ܐܬܘܪܝܐ ܦܝܫ ܠܗ ܒܨܘܪܐ ܪܒܐ، ܘܐܢܝ ܐܚܪ̈ܢܐ ܢܘܟܪ̈ܝܐ ܟܐ ܙܝܕܝ ܚܕ ܡܢܕܝ ܥܓܝܒܘܬܐ. ܕܐܟܝ ܕܗܘܐ ܒܝܘܪܘܦ، ܡܐܟ ܕܗܘܐ ܠܗ ܒܐܡܪܝܟܐ، ܦܝܫ ܠܗܘܢ ܐܢܫ̈ܐ ܫܪ̈ܫܝܐ ܚܕܟܡܐ، ܦܝܫ ܠܗܘܢ ܡܐܟ ܡܚܡܝ̈ܐ ܕܟܐ ܬܡܪܝ. ܐܝܢܐ ܕܚܙܚ ܠܗ ܐܚܢܝ ܓܘ ܕܐܢܝ استراتيجيات، ܠܐ ܝܠܗ ܡܚܝܬܐ ܕܡܫܝܚܝܘܬܐ، ܘܠܐ ܝܠܗ ܡܚܝܬܐ ܕܥܪ̈ܒܝܐ، ܐܝܢܐ ܚܕ ܡܢܕܝ ܝܠܗ، ܐܢܫ̈ܐ ܕܡܥܪܒܐ ܒܙܕܥܝ ܡܢ ܕܗܘ ܚܝܠܐ ܩܕܡܝܐ ܕܐܬܘܪ̈ܝܐ، ܒܙܕܥܝ ܕܠܐ ܗܘܐ ܠܗܘܢ ܚܕ ܟܝܢܐ ܚܕܬܐ. ܐܢ ܐܢܫ̈ܐ ܕܐܬܐ ܠܗܘܢ ܒܢܘܢ̈ܐ ܒܫܪܫܐ ܠܕܐܢ ܓܢܒܪ̈ܐ ܕܝܗܒܠ ܠܗܘܢ ܝܪܬܘܬܐ ܘܡܪܕܘܬܐ ܩܐ ܟܠܗ ܥܠܡܐ. ܣܝܡܝܠܐ ܠܐ ܝܠܗ ܕܫܢܬܐ ܕ1933. ܗܠܒܬ ܩܛܝܠܐ ܝܢܐ ܬܘܪܟܝܐ ܒܚܕ ܝܘܡܐ 20000 ܡܢ ܕܙܢܝ̈ܐ، ܒܫܢܬܐ ܕ1804. ܐܝܢܐ ܕܚܙܚ ܠܗ ܥܠܡܐ ܦܠܝܛ ܠܗ ܘܥܪܩ ܠܗ ܡܢ ܣܝܡܝܠܐ ܘܡܛܐ ܠܗ ܗܠ ܚܒܘܪ ܓܘ ܣܘܪܝܐ، ܠܐ ܫܒܩ ܠܗܘܢ ܕܫܠܐ ܗܘ ܕܘܟܬܐ ܕܒܢܝܐ ܠܗ ܡܚܬܐ. ܩܡ ܚܕ ܫܢܬܐ ܛܪܕ ܠܗܘܢ ܐܢܫ̈ܐ ܘܩܛܠ ܠܗܘܢ ܐܢܫ̈ܐ، ܘܐܕܝܘܡ ܒܪܕܪ ܠܗܘܢ ܐܢ ܟܡܐ ܣܒ̈ܐ ܕܚܝܝ ܡܚܬܐ ܓܘ ܚܒܘܪ، ܫܘܪܐ ܠܗܘܢ ܡܩܕܝ ܡܬܘܬ̈ܐ، ܕܐܟܝ ܕܡܫܘܪܐ ܠܗܘܢ ܬܠ ܗܘܪܡܙ، ܩܪܝܬܐ ܕܐܝܬ ܗܘܐ ܓܘܗ، ܚܝܝ ܗܘܘ ܚܕܟܡܐ ܐܢܫ̈ܐ ܣܒ̈ܐ. ܥܪ̈ܒܝܐ ܠܐ ܝܬܪܝ، لا يستفيدون ܡܢ ܥܪܩܐ ܕܝܢ ܕܓܠܚ ܐܘ ܒܥܪܩܐ. ܠܐ، ܣܒܒ ܐܢܝ ܣܟܠ̈ܐ ܠܐ ܡܨܝ ܝܗܒܝ ܩܐ ܥܠܡܐ ܚܕ ܡܢܕܝ. ܚܟܡ ܠܗܘܢ ܒܘܫ ܙܘܕܐ ܡܢ 1400 ܫܢ̈ܐ ܐܝܢܐ ܠܝܬ ܗܘܐ ܓܘ ثقافة ܕܝܗ، ܓܘ ܡܪܕܘܬܐ ܕܝܗ، ܐܠܐ ܩܛܠܐ. ܘܗܠ ܐܕܝܘܡ ܝܘܡܐ ܡܢ ܟܠ ܫܘܠܛܢܐ ܓܘ ܕܐܗܐ ܡܕܢܚܐ، ܐܢ ܐܬܐ ܠܗܘܢ ܡܕܒܪ̈ܢܐ ܕܫܘܠܛܢܘܬܐ ܡܢ ܥܡܢ ܐܬܘܪܝܐ. 100 ܫܢ̈ܐ ܚܝܐ ܠܢ ܡܢ ܥܪܒܝܐ، ܐܘܦ ܡܢ ܥܘܬܡܢܝ̈ܐ. ܐܝܢܐ ܗܘ ܡܢܕܝ ܕܦܝܫ ܠܗ ܓܘ ܐܢ 5 ܫܢ̈ܐ ܕܥܒܪܘܢ، ܚܕ ܡܢܕܝ ܠܐ ܚܙܐ ܠܢ. ܟܘܒܐ. ܠܐ ܡܢ ܡܫܠܡܢܘܬܐ، ܘܠܐ ܡܢ ܬܘܪܟ، ܘܠܐ ܡܢ ܐܢܫ̈ܐ ܕܡܥܪܒܐ. ܐܝܢܐ ܚܕܐ ܐܓܪܬܐ ܝܠܗ ܩܐ ܟܠܗ ܥܠܡܐ. ܐܝܬܠܝ ܚܕ ܛܘܦܣܐ، ܚܕ ܡܬܠܐ، ܒܥܝܢ ܡܕܟܪܢ ܠܗ. ܡܘܒܝܘܢܐ ܝܠܗ ܟܡܐ ܥܪܒܝܐ ܠܐ ܡܨܝ ܡܬܓܒܪܝ ܓܢܝܗܝ. ܐܝܬ ܗܘܐ ܠܢ ܚܕ ܚܒܪܐ ܩܐ ܒܒܝ ܡܠܦܢܐ ܝܗܘܐ. ܐܝܬ ܗܘܐ ܠܢ ܡܕܒܪܢܐ ܕܡܕܪܫܬܢ ܓܘ ܟܠܣ ܣܕܪܐ ܕܥܬܝܩܬܐ، ܫܡܗ ܝܗܘܐ ܓܘܪܓ ܨܒܪ، ܫܩܠ ܠܗ إجازة ܚܕ ܝܪܚܐ ܩܕ ܐܬܐ ܠܝܘܪܘܦ. ܕܒܩ ܠܗ ܫܘܦܐ ܚܕ ܫܡܗ ܓܕܘܥ ܣܠܡܘ، ܐܒܘ ܒܣܡ ܐܡܪܝ ܠܗ، ܡܠܦܢܐ ܝܗܘܐ. ܒܬܪ 10 ܝܘܡܢ̈ܐ ܥܒܕ ܠܗ ܟܢܫܝܐ ܩܐ ܐܢ ܡܠܦܢ̈ܐ ܟܠܝܗܝ. ܘܐܡܝܪܗ ܒܪܝܐ ܝܬܘܢ، 10 ܝܘܡܢ̈ܐ ܚܕ ܥܪܒܝܐ ܕܒܩ ܠܗ ܡܕܒܪܢܘܬܐ ܕܡܕܪܫܬܐ ܚܪܒ ܠܗ. ܘܐܢܐ ܟܡܐ ܫܢ̈ܐ ܥܪܒܝܐ ܡܬܓܒܪܝ ܘܡܕܒܪܝ ܗܘ ܡܕܢܚܐ ܟܠܗ. ܐܚܢܝ ܠܐ ܡܨܚ ܥܒܕܚ ܟܘ. ܚܫ ܠܗ ܓܘܪܓ ܕܒܩ ܠܗ ܓܕܘܥ ܒܕܘܟܬܐ، ܚܪܒ ܠܗ ܡܕܪܣܐ. ܐܬܝ ܗܘܐ ܡܕܪܫܬܐ ܩܕܡܝܬܐ. ܡܪܕܘܬܢ ܠܐ ܝܠܗ ܩܛܠܐ، ܘܗܪ ܐܝܬܠܢ ܗܝܒܝ ܒܐܢ ܐܢܫ̈ܐ ܕܐܬܐ ܠܗܘܢ ܒܕܪ. ܚܝܘܬܐ ܠܐ ܦܪܩܐ ܗܠ ܕܐܝܬܠܢ ܠܫܢܐ. ܗܠ ܕܐܝܬܠܢ ܠܫܢܐ ܡܗܡܙܘܡܚ، ܕܗܘ ܠܫܢܐ ܚܝܘܬܢ ܕܦܝܫܐ ܐܡܝܢܬܐ. ܗܠ ܗܕܟ ܒܬ ܦܝܫܚ ܚܕ ܟܘܒܐ ܒܩܕܠܐ ܕܐܢ ܐܢܫ̈ܐ ܕܡܥܪܒܐ. ܐܢܝ ܒܡܚܝܐ ܝܢܐ ܒܐܝܕܐ ܕܥܪܒܝܐ ܘܩܘܪܕܝܐ ܩܐ ܥܡܢ، ܩܕ ܫܒܩܚ ܠܗ ܐܬܪܝܢ، ܩܕ ܦܐܫ ܗܘ ܡܕܢܚܐ ܒܐܝܕܐ ܕܐܢ ܣܟܠ̈ܐ ܥܪܒܝܐ ܘܩܘܪܕܝܐ. ܠܐ ܝܠܗ ܛܡܐܘܬܐ ܕܡܥܪܒܐ ܢܦܛܐ ܘܓܙ، ܠܐ. ܡܛܐ ܠܗܘܢ ܠܕܪܓܐ ܪܡܐ ܐܕܝܘܡ، ܝܡܨܝ ܡܢ ܫܡܫܐ ܥܒܕܝ ܟܠ ܡܢܕܝ، ܝܡܨܝ ܡܢ ܡܝܐ ܥܒܕܝ ܟܠ ܡܢܕܝ. ܐܝܢܐ ܩܕ ܐܢܝ ܐܚܪ̈ܢܐ ܠܐ ܥܒܕܝ استثمار ܩܐ ܕܗܘ ܢܦܛ. ܐܝܢܐ ܠܐ ܥܪܒܝܐ، ܐܬܘܪܝܐ. ܡܢܝܗܝ ܒܙܕܥܝܐ. ܐܝܬܠܝ ܗܝܒܝ ܕܐܝܬ ܐܢܫܐ ܪܒܐ ܡܢ ܓܒܢ̈ܐ ܕܡܥܪܒܐ ܒܬ ܟܠܝ ܡܢܝܗܝ، ܡܢ ܐܢܫ̈ܐ ܛܠܝܢ̈ܐ. ܐܝܢܐ ܐܢܝ ܟܡܐ ܓܗ̈ܐ ܥܒܕܢ ܠܐܟܐ ܓܘ ܕܗܘ ܚܘܕܪܐ ܐܚܪܢܐ ܬܘܪܓܡܐ، ܒܚܫܒܢ ܐܕܝܘܡ ܐܝܬ ܪܒܐ ܐܢܫ̈ܐ ܐܝܢܐ ܒܫܡܥ ܠܝ ܐܝܬܠܢ ܡܢ 10 ܠ15 ܐܠܦ̈ܐ ܕܐܢܫ̈ܐ ܘܡܢܕܝ ܡܣܩܕܢܐ ܝܠܗ. ܟܠ ܝܥܢܝ ܟܠ ܚܕ ܐܝܬܠܗ ܚܕ ܕܘܪܐ. ܐܝܢܐ ܠܐ ܗܘܐ 100 ܐܢܫ̈ܐ ܡܢ 15000 ܒܝܘܡܐ ܕܣܗܕ̈ܐ. ܡܘܕܝ ܬܘܟܠܢܐ ܒܬ ܗܘܐ ܠܢ ܒܒܢܝ̈ ܕܗܝ ܐܘܡܬܐ ܬܠܝܩܬܐ، ܒܘܪܒܙܬܐ. ܓܪܓ ܐܢ 5 ܫܢ̈ܐ ܝܗܒܝ ܗܘܐ ܠܢ ܚܒܪܐ، ܬܘܕܚ ܠܗ ܚܕ ܚܘܕܪܐ ܠܐ ܬܪܝ. ܐܝܐ ܒܨܝܪܐܝܬ ܚܕ ܚܘܕܪܐ ܠܐ ܬܪܝ. 10 ܠܐܟܐ ܘ15 ܬܡܐ، ܠܐ ܦܠܚܚ ܗܕܟܐ. ܐܢܝ ܕܝܢܐ ܡܗܡܙܘܡܐ ܒܘܫ ܙܘܕܐ، ܕܝܢܐ ܒܫܡܥܐ. ܠܐ ܒܥܝܢ ܕܡܪܚܢܗ ܒܘܫ ܙܘܕܐ. ܐܕܝܘܡ ܕܘܟܪܢܐ ܝܩܘܪܐ ܝܠܗ. ܘܐܚܢܝ ܓܪܓ ܠܐ ܢܫܚ ܠܗܘܢ ܣܗܕ̈ܢ، ܘܗܘܐ ܚܕ ܕܘܪܫܐ ܓܘ ܒܝܬܐ ܩܕ ܡܠܦܚ ܠܗ ܒܢܘܢ̈ܢ ܘܒܢܬ̈ܢ، ܕܗܘܐ ܡܢܢ ܒܟܠ ܥܕܢܐ ܓܘ ܚܠܡܐ، ܠܐ ܐܚܟܝ ܥܠ ܘܪܩܐ، ܩܕ ܚܝܐ ܗܘ ܕܘܟܪܢܐ، ܕܗܘܐ ܠܢ ܚܕ ܗܝܒܝ ܒܕܥܬܝܕ ܕܦܠܚܝ ܒܢܘܢ̈ܢ ܩܐ ܕܗܝ ܐܘܡܬܐ. ܐܠܗܐ ܢܛܪ ܠܘܟܘܢ، ܚܝܝ ܣܗܕ̈ܢܝ ܓܘ ܢܘܪܐ ܘܦܪܕܝܣܐ. ܐܡܝܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܩܫܝܫܐ ܝܥܩܘܒ. ܗܕܝܐ ܒܬ ܫܡܥܚ ܕܘܪܫܐ ܒܝܢ ܣܗܕܐ ܘܬܫܥܝܬܐ. ܡܢܝ ܝܠܗ؟ ܐܢܐ ܝܘܢ ܝܐ ܬܫܥܝܬܐ. ܡܢܝ ܝܘܬ؟ ܐܢܐ ܝܘܢ. ܐܢܐ. ܗܘ ܕܝܠܗ ܛܠܐ ܕܐܝܬܘܬܟ. ܡܒܘܥܐ ܕܚܝܟ. ܣܪܛܐ ܕܦܬܘܬܟ. ܕܡܥܐ ܕܥܝܢܬܟ. ܣܝܦܐ ܕܐܝܕܬܟ. ܘܩܠܡܐ ܕܣܓܠܟ. ܡܒܝܘܢܐ ܝܘܬ ܚܕ ܡܢܕܝ ܡܥܓܒܢܐ. ܪܥܘܫ، ܪܥܘܫ ܘܨܠܠ ܡܢ ܫܢܬܐ، ܝܐ ܬܫܥܝܬܐ، ܒܬ ܝܕܥܬ ܐܢܐ ܡܢܝ ܝܘܢ. ܐܢ ܐܝܬܠܘܟ ܟܠܗ ܐܢܐ ܫܘܡܗ̈ܐ ܕܡܢܝܐ ܠܘܟ ܩܬܝ. ܒܣ ܡܒܝܘܢܐ ܝܠܗ ܕܝܘܬ ܚܕ ܚܒܪܐ ܩܕܝܡܝܐ، ܡܫܡܗܐ ܘܝܕܘܥܐ. ܒܘܬ ܕܐܗܐ ܦܩܘܕ ܥܒܘܪ. ܝܐ ܬܫܥܝܬܐ، ܠܐ ܡܨܢ ܕܥܒܪܢ ܘܝܬܒܢ ܒܪܩܘܒܠܟ. ܗܝ ܕܪܘܚܝ ܝܠܗ ܗܡܙܘܡܐ. ܩܡܘ ܐܝܟܐ ܝܠܗ ܦܓܪܘܟ؟ ܦܓܪܝ ܝܐ ܬܫܥܝܬܐ ܚܒܝܚܐ ܝܠܗ. ܦܓܪܝ ܝܐ ܬܫܥܝܬܐ ܚܒܝܚܐ ܝܠܗ ܒܐܦܪܐ ܕܐܒܗܬܝ ܓܘ ܡܬܐ ܕܣܡܝܠܐ. ܘܐܕܝܘܡ ܝܘܡܐ ܒܚܒܚܐ ܝܠܗ ܓܘ ܡܕܝܢܬܐ ܐܚܪܬܐ، ܓܘ ܐܬܪܐ ܕܒܝܬ ܢܗܪܝܢ. ܓܘ ܓܪܒܝܐ ܕܒܝܬ ܢܗܪܝܢ. ܥܡ ܫܪܕܐ ܘܕܡܥ̈ܐ ܕܝܠܕ̈ܐ ܙܥܘܪ̈ܐ، ܐܪ̈ܡܠܝܬܐ، ܣܒ̈ܐ ܘܣܒܝܬ̈ܐ، ܥܠܝܡ̈ܐ ܘܥܠܝܡܬ̈ܐ ܓܢܒܪ̈ܐ. ܒܣ ܐܢܬ ܝܘܬ ܚܕ ܡܢ ܕܐܢܝ ܣܗܕ̈ܐ ܐܬܘܪ̈ܝܐ ܕܡܬܐ ܕܣܡܝܠܐ. ܡܒܝܘܢܐ ܝܠܗ ܕܠܐ ܝܘܬ ܡܘܢܫܝܬܐ ܝܐ ܬܫܥܝܬܐ ܝܩܝܪܬܐ. ܕܐܟܝ ܒܬ ܡܢܫܝܢܘܟ ܝܐ ܣܗܕܐ ܐܬܘܪܝܐ؟ ܘܕܐܟܝ ܒܬ ܡܢܫܝܢ ܠܟܠܝܗܝ ܐܢܝ ܙܟܝ̈ܐ ܕܝܗܘܘ ܥܡܘܟ؟ ܗܘ ܕܡܐ ܕܫܘܦܟ ܠܘܟܘܢ ܩܐ ܦܘܪܩܢܐ ܕܐܘܡܬܐ ܐܬܘܪܝܬܐ. ܫܡܘܟܘܢ ܝܠܗ ܪܡܙܐ ܚܝܐ ܘܚܝܠܐ ܕܟܘܝܐ ܩܐ ܡܟܡܠܬܐ ܕܐܓܘܢܐ ܕܙܕܩ̈ܐ ܐܘܡܬܢܝ̈ܐ. ܐܝܢܐ ܒܚܙܝܐ ܝܘܢ ܝܐ ܬܫܥܝܬܐ ܕܪܒܐ ܒܙܠܡܐ ܝܘܬ ܠܐܚܘܢܘ̈ܬܝ ܚܝ̈ܐ. ܐܢܐ ܗܝܟ ܙܠܘܡܝܐ ܠܝܬ ܓܘ ܠܒܝ. ܡܢ ܣܒܒ ܫܘܠܝ ܝܠܗ ܐܝܟ ܚܕ ܢܛܘܪܐ، ܓܫܘܩܐ ܠܚܕܪ̈ܘܢܐ ܕܡܠܝܘܬܐ ܘܪܘܝܚܘܬܐ، ܘܣܪܛܐ ܡܢܕܝ ܕܒܪܝܐ، ܘܒܘܫ ܙܘܕܐ، ܚܡܝܬܐ ܕܩܘܡܝܬ̈ܐ ܩܐ ܕܟܪܐ ܕܥܬܝܕ. ܒܠܟܐ ܕܗܘܝ ܡܪܐ ܦܝܕܐ ܩܐ ܫܪ̈ܒܬܐ ܕܒܐܬܝܐ، ܕܡܨܝ ܦܪܫܝ ܛܒܬܐ ܡܢ ܚܪܒܝܘܬܐ. ܐܝܓܗ ܐܢܐ ܡܘܕܝ ܓܢܗܐ ܐܝܬ ܠܝ؟ ܒܣ ܓܢܗܐ ܕܡܢܝ ܝܠܗ ܬܫܥܝܬܐ؟ ܓܢܗܐ ܝܠܗ ܡܢ ܕܐܢܝ ܕܝܢܐ ܪܘܚܐ ܕܬܫܥܝܬܐ ܘܛܠܗ ܘܡܒܘܥܗ ܘܣܝܦܗ ܘܩܠܡܗ. ܡܥܢܝܐ ܝܠܗ ܣܗܕܐ ܚܝܐ. ܠܐ ܝܐ ܣܗܕܐ ܡܫܒܗܐ. ܡܥܢܝܐ ܝܠܗ ܐܚܘܢܘ̈ܬܐ ܕܣܗܕ̈ܐ ܚܝ̈ܐ. ܐܢܝ ܕܟܐ ܗܡܙܡܝ ܘܡܩܘܚܝ ܐܕܝܘܡ ܝܘܡܐ ܒܫܡܝܗܝ ܘܒܐܓܘܢܝܗܝ. ܗܘ ܫܡܐ ܘܐܓܘܢܐ ܕܫܩܝܠܐ ܝܠܗ ܫܘܦܐ ܓܘ ܬܒܝܠ ܘܛܪܦܐ ܕܬܫܥܝܬܐ. ܟܕ ܐܢܝ ܚܝ̈ܐ ܘܓܫܘܩܐ ܠܐܝܟܢܝܘܬܐ ܕܬܫܥܝܬܐ ܕܒܣܦܪܐ ܝܠܗ ܕܣܪܛܐ ܦܬܐ ܚܕܬܐ ܒܥܒܕܐ ܕܓܫܬܝܐ. ܡܢ ܕܒܪܘܟ ܐܝܟ ܕܡܘܬܦܢܐ ܝܠܗ ܐܝܬ ܚܕ ܫܪܪܐ ܓܘܗ، ܐܝܢܐ ܡܢܕܪܫ ܟܘܝܬܐ. ܡܘܡܟܢ ܝܠܗ ܕܡܕܥܬ ܠܝ ܝܢ ܡܣܒܪܬ ܠܝ ܚܕܟܡܐ ܡܙܒܛܝܬ̈ܐ ܒܐܗܐ ܡܢܕܝ؟ ܡܙܒܛܝܬ̈ܐ ܪܒܐ ܝܢܐ، ܘܚܠܛܐ ܠܐ ܐܬܝ ܠܚܕ ܓܒܘܠܐ. ܘܗܘ ܚܠܛܐ ܒܘܫ ܓܘܪܐ ܝܠܗ ܫܒܩܬܐ ܠܐܪܥܐ ܕܡܘܠܕܝܗܝ، ܐܪܥܐ ܕܐܒܗܬܝܗܝ، ܕܝܠܗ ܩܢܐ ܡܩܘܕܫܬܐ ܘܠܐ ܐܬܝܐ ܠܡܢܫܘܝܐ. ܐܝܢܐ ܠܝܬ ܡܢܕܝ ܒܠܐ ܣܒܒ. ܘܡܫܚܠܦܬܝܗܝ ܙܐ ܐܝܬ ܠܗ ܥܠܬܐ ܕܓܢܗ. ܕܘܙ ܝܘܬ ܒܐܡܪܐ ܝܐ ܣܗܕܐ ܚܝܐ. ܒܣ ܡܘܕܝ ܝܠܗ ܚܛܗܝ ܝܐ ܬܫܥܝܬܐ؟ ܚܛܗܝ ܝܠܗ ܕܠܐ ܝܢܐ ܒܪܓܫܐ ܬܫܥܝܬܐ ܟܐ ܬܢܝܐ ܝܢ ܚܕܬܐ ܠܓܢܗ. ܐܗܐ ܡܢܕܝ ܠܐ ܐܬܐ ܠܣܪܒܐ ܘܝܠܗ ܬܚܡܢܬܢܝܐ ܝܢ بديهي. ܒܣ ܩܡܘ ܠܐ ܝܢܐ ܛܥܘܝܐ ܠܕܐܢܝ ܐܘܪ̈ܚܬܐ ܕܝܥܝܐ ܕܡܨܥܝܘܬܝܗܝ ܣܩܠܝ ܠܓܘܫܡܐ ܬܫܥܝܬܝܗܝ ܚܕܬܐ ܕܒܫܩܠܐ ܝܠܗ ܫܘܦܐ ܓܘ ܐܬܪ̈ܘܬܐ ܕܩܪܝܒܘܬܐ؟ ܐܗܐ ܩܕܘܠܝܬܐ ܝܠܗ ܥܠܝܗܝ ܘܓܪܓ ܦܝܫܐ ܡܘܬܡܡܬܐ. ܩܕܘܠܝܬܐ ܝܠܗ ܥܠܝܗܝ ܘܓܪܓ ܦܝܫܐ ܡܘܬܡܡܬܐ. ܡܘܡܟܢ ܝܠܗ ܝܐ ܬܫܥܝܬܐ ܕܝܗܒܬ ܠܝ ܚܕܟܡܐ ܛܘܦܣ̈ܐ؟ ܒܚܙܝܐ ܝܘܬ ܐܢܢܩܝܐ ܝܠܗ ܐܗܐ ܢܣܒܬ ܠܦܘܬ ܢܣܝܢܟ ܘܝܕܥܬܟ؟ ܩܡܘ ܠܐ؟ ܘܡܨܝܢ ܐܡܪܢ ܘܡܙܒܛܢ ܟܠܗ ܕܘܢܝܐ ܝܕܥܐ أساس ܕܚܕܐ ܐܘܡܬܐ ܡܘܕܝ ܝܠܗ، ܘܠܐܟܐ ܒܬ ܡܕܟܪܢ ܚܕܟܡܐ ܡܢܝܗܝ ܐܝܟ ܒܐܬܝܐ. ܝܠܗ ܠܫܢܐ ܐܣܝܪܐ ܒܣܦܪܝܘܬܐ، ܐܝܢܐ ܒܚܙܝܐ ܝܘܢ ܕܠܫܢܐ ܐܬܘܪܝܐ ܒܬܠܩܐ ܝܠܗ ܝܘܡܐ ܒܬܪ ܝܘܡܐ، ܘܣܦܪܝܘܬܐ ܡܠܗܘܕܐ ܝܠܗ ܩܡ ܓܢܗ. ܝܠܗ ܝܪܬܘܬܐ، ܐܝܢܐ ܐܘܦ ܗܝ ܒܦܫܪܐ ܝܠܗ ܢܝܚܐ ܒܢܝܚܐ. ܝܠܗ ܡܨܠܚܬܘܬܐ ܡܫܬܪܟܢܬܐ، ܐܝܢܐ ܐܘܦ ܐܗܐ أساس ܡܩܘܝܢܐ ܒܢܘܢܐ ܝܠܗ ܩܡ ܚܝܠܐ ܕܐܢܢܝܘܬܐ ܘܠܚܘܕܝܘܬܐ. ܢܘܩܙ̈ܐ ܡܘܕܟܪ̈ܐ ܡܪܥܘܫܐ ܝܢܐ ܒܐܗܐ ܣܪܣܬܘܬܐ. ܒܗܝ ܕܠܐ ܝܘܢ ܩܘܒܠܐ ܐܪ̈ܚܐ ܫܪܝܪ̈ܐ ܓܘ ܥܠܡܐ ܒܚܝܐ، ܘܠܐ ܙܐ ܐܘܦ ܚܕܐ ܣܚܒܪܬܐ ܠܡܬܐ ܩܘܢܛܪܬܐ ܕܟܠܝܠܐ ܕܫܘܒܚܐ ܡܩܘܕܫܐ. ܗܝܓܗ ܡܘܕܝ ܝܢܐ ܚܝܠܘܟ ܝܐ ܣܗܕܐ؟ ܕܘܙܘܬܐ، ܡܢ ܐܗܐ ܒܚܙܝܐ ܝܘܢ، ܚܛܪܓܡ ܝܘܢ ܕܐܘܦ ܐܚܢܢ ܕܦܝܫܐ ܝܘܚ ܝܕܝܥܐ ܒܫܡܐ ܕܒܚ ܢܦܫܐ ܝܢ ܣܗܕ̈ܐ ܚܝ̈ܐ، ܒܬ ܦܝܫܚ ܡܘܢܫܝܐ ܒܕܥܬܝܕ، ܐܢ ܦܝܫܠܗ ܐܗܘܠ ܐܗܐ أصل. ܘܗܝܟ ܠܐ ܝܠܗ ܠܙܡ ܕܦܝܫܚ ܕܟܝܪ̈ܐ ܝܐ ܬܫܥܝܬܐ. ܐܢ ܠܝܬ ܕܒܚܬܐ ܫܪܝܪܬܐ، ܬܚܡܢܬܐ ܡܠܝܠܬܐ، ܘܡܬܒܬܐ ܕܐܝܩܪܐ ܠܐܢܝ ܕܒܦܠܚܐ ܝܢܐ ܒܩܫܝܘܬܐ ܘܒܚܡܚܘܪܘܬܐ. ܘܐܕܝܐ ܡܘܕܝ ܝܠܗ ܘܨܝܬܘܟ ܐܚܪܝܬܐ ܩܬܝ؟ ܘܨܝܬܝ ܐܚܪܝܬܐ ܒܚܘܬܡܐ ܒܬ ܐܡܪܢ ܗܕܟܐ. ܐܘܪܙܐ ܝܠܗ ܗܘ ܕܐܡܪ ܗܕܘܢ ܐܢܐ، ܠܐ ܗܘ ܕܐܡܪ ܝܗܘܐ ܒܒܝ. ܐܘܪܙܐ ܝܠܗ ܗܘ ܕܐܡܪ ܗܕܘܢ ܐܢܐ، ܠܐ ܗܘ ܕܐܡܪ ܝܗܘܐ ܒܒܝ. ܐܝܟܐ ܒܘܬ ܕܐܗܐ، ܝܐ ܬܫܥܝܬܐ، ܟܠܢ ܫܒܘܩ ܕܐܡܪܚ: ܕܘܚ ܐܚܢܢ ܒܚܕ ܠܒܐ ܘܚܕܐ ܐܝܕܐ ܘܚܕ ܪܥܝܢܐ ܡܫܬܪܟܢܐ ܘܡܚܝܕܐ.